ንትከታተላ ዲብ ህሌኩም ሰላመትነ ቃድረት ከበቶ ሓይሳም ወሓይሳት መታቅብላትና ምን እሊ እንዴ እትሌነ አክባር ለሰዓት እግል ንቀድም እግልኩም ቱ። ከእሰልፍ አርእስ አክባር። ርኢስ እስያስ አፈወርቂ ፍንቱይ ልኡክ መነዘመት መጅልስ ቅራን ዲብ ቀድየት ሱዳን እንዴ ትከበተ ምስሉ ሀድጋ። ልኡክ ኤረትርያ ዲብ አዘርባይጃን ዲብ 29ይ ወዐላ ተቅዲር ደው መነዘመት መጅልስ ቅራን ሻርክ ሀላ። መህረጃን ኤረትርይን ስካን ጅዳ ከሰታ። ሩስያ ወህንድ ዝያድ 100 ቢልዮን ዶላር እግል መትባዳል ተጃረት ቀርራ። ሱርያ ዲብ አህዳፍ መዐሳክር አሜሪካ ህጁም ክምሰል ጀራ አትአመረት። ኢራን ወዒራቅ ህድግ ዲብ ፍንጌ ወቁላም ሰብ ሰልጠት ገብአ። አርእስ አክባር ታብዐክም፣ አዜ ዲብ ተፋሲል አክባር እግል ንትዐዴ ብኩም። ርኢስ እስያስ አፈወርቂ ዮም 12 ኖቨምበር ቀደም አድህር ፍንቱይ ልኡክ አሚን ዓም መነዘመት መጅልስ ቅራን ዲብ ቀድየት ሱዳን ሚስተር ራምታል ላማምራ ዲብ መከበት ጋሻ ደንደን እንዴ ትከበተ ሀድገ ምስሉ። ተፋሲል ናይ እሊ ከበር ምን ከልሹም መሐመድ ደባስ። ርኢስ ኢሰያስ አፈወርቂ ማሌ ዮም 12 ኖቨምበር ቀደም አድህር እግል ፍንቱይ ልኡክ አሚን ዓም መነዘመት መጅልስ ቅራን ዲብ ቀድየት ሱዳን ሚስተር ራምታል ላማማራ ዲብ መከበቲ ጋሻ ደንደን እንዴ ትከበተ ሀድገ ምስሉ። ዲበ መዋጀሀት ርኢስ ኢሰያስ እብ ሰበትላ ዲብ መንጠቀትነ ለሀላ ቴለል እብ ዓመት ዲብ ሱዳን ክሉቅ ለሀላ ደግሽ ህዬ እብ ፍንቱይ ዲብ ሀበዩ ሸረሕ፣ ቀድየት ሱዳን ምን መትአታይ ካርጅ ሕር እንዴ ገብአት፣ እብ ሱዳንይን እብ ሰበትላ ሰክብ እቱ ወዲብ በር አማን ለባጽሕ እባ ገበይ ክምሰልሁመ፣ ሱዳን ስያደተ ወውሕደተ እንዴ ሐፍዘት፣ ዲብ ሙጅተመዕ እዲነ ዋጅበት አካነ ለትጸብጥ እቱ መጃላት እበ ከስስ፣ እግለ ፍንቱይ ልኡክ ፋይሕ ተውዲሕ ሀበ። ፍንቱይ ወፍድ አሚን ዓም መነዘመት መጅልስ ቅራን ዲብ ቀድየት ሱዳን ሚስተር ላማምራ እብ ጀህቱ፣ ርኢስ ኢሰያስ ዲብ ቀድያት መንጠቀት ተጃርብ ዛይድ ወናይ አማን ጌማም፣ ዲብ ቀድየት ሱዳን ህዬ ፋይሕ ወቆሪ ፈሀም ወአምር ሰበት ቡ፣ ሀደፍላ ልቃእ እግል ክልኢቶም መትብእሰት ጀሃት እንዴ ዜረንከ፣ ዲብ ዐግሎ ህድግ ሰላም እንዴ ዐገልከ፣ እግል ቀድየት ሱዳን አሳስያይ ሐል እግል አምጽኦት ለሰዴ አፍካር ወምክር እግል ልርከብ ክምሰልቱ ሸርሐ። ለፍንቱይ ወፍድ እግል ኤሪና ዲብ ሀበየ ሐብሬ፣ ምስል ርኢስ ኢሰያስ ምነ ወደዩ ፋይሕ ንቃሽ፣ እብ ሰበትላ ዲብ ቀድየት ሱዳን ለለአስር አዋይን ወተጠውራት፣ እግለ ቀድየት ሕቡሉክ ለሀላ መትአታይ ካርጅ ምኑ እንዴ ሐልፋመ፣ እግል ክልኢቱ ጀሃት እግል ለአትዋፍቅ ለቀድር ምህም አፍካር ክምሰል ራክበ ሐበረ። ዲብለ ልቃእ ወዚር ካርጅየት አሰይድ ዑስማን ሳልሕ ሹሩክ ዐለ። ፍንቱይ ወፍድ አሚን ዓም መነዘመት መጅልስ ቅራን ዲብ ቀድየት ሱዳን ወድ አልጀዛእር ራምታላ ለማምራ፣ ዲብ ዮም 25 አፕሪል 2024መ ዲብ ኤረትርያ ዝያረት እንዴ ወደ፣ ምስል ርኢስ ኢሰያስ አፈወርቂ ሕድ ለትሸብህ መዋጀሀት ዋዲ ክምሰል ዐለ ለልትዘከር ቱ። ልኡክ ኤረትርያ ዲብ አዘርባጃን ዲብ 29ይ ወዐለ ተቅይር ጀው መነዘመት መጅልስ ቅራን ሻርክ ሀላ። ወዚር አርድ ማይ ወአድዋር አሰይድ ተስፋይ ገብረስላሰ ለአመርሕዉ ልኡክ ኤረትርያ መሰዳዳይ እግል እድንያይ ተአቅደር እባ ትብል ሰቅራት፣ ምን ዮም 11 እስክ 22 ኖቨምበር ዲብ ባኩ ዓሲመት አዘርባጃን ዲበ ገብእ ለሀለ 29ይ ወዐለ ተቅይር ጀው አንፋር ድወል መነዘመት መጅልስ ቅራን ሻርክ ሀላ። ከሊመት ከሲት ለቀደመ ርኢስ 28ይ ወዐላ፣ ክለን አንፋር ድወል ዲበ መጽአ ክልኤ ሳምን እግላ ልትማቅራሕ ዲብ ፍዕል ለልውዕል ቀራር እግል ልሽቀያ ትላካ። ርኢስ 29ይ ለአሰመ ወዚር ኤኮሎጂ ወአርዛቅ ጠቢዐት አዘርባጃን እብ ጀህቱ፣ ደረር ተቅይር ጀው ዲብ ልትኬለም ወአዳም ዲብ ለዐዝብ ክምሰል ኢርኤካ ጊሰት፣ ክምሰልሁመ ለምሽክለት ዲብ ራቀቦት ሌጣ ሰበት ከተባ ለቀራራት ረሐመት ለሸሬሕ ሐል እግል ልትረከብ ምኑ እንዴ ትቤ ሐሲብ ራቴዕ ክምሰል ኢኮን ዋድሐ። ስክርቴር ተንፊዚ እትፋቅየት ተቅይር መነዘመት መጅልስ ቅራን ሳይሞን ስቴል ህዬ፣ እሊ መሻክል ትሩድ እግል ጋብሆት ዲብ ቃዓት እንዴ ጀመዐካ ዲብ ቀደይ ነኣይሽ ሕኔት ትትከሐድ ለልትሐዜ ማልያይ ወቴክኖሎጂያይ መቅደረት ተዕቢኣት አሳስያይ ሰበት ቱ ዲቡ እግል ልትሀደግ አትፋቀዳ። ዲብ እሊ ወዐላ እሊ ምነ ትናቀሸ ዲቡ ቀራር መስኢት ለገብእ ዲቦም አግደ አጄንዳት ተምዊል፣ ዐደዮት አምር ወቴክኖሎጂ፣ መቅደረት ከህላት እግል ተቅይር ጀው ለልዓቡ አህዳፍ ክምሰልሁመ እብ ተቅይር ጀው እግል ለአትአዛ ገባይል ለገብእ ሰዳይት ሸምል። መህረጃን ኤረትርዪን ስካን ጅዳ፣ ስዑድያ ደማነት ሰላም እብ ሰባት እባ ትብል ስቅራት፣ ዲፕሎማሲይን ፈተች ኤረትርያ ወመዋጥኒን ብዝሓም ዲባ ሐድረው እቱ፣ እት ዮም 10 ኖቨምበር እብ መስኡል ሽኡን ተንዚሚ ጀብሀት ሸዕብየት እግል ዲሞቅራጥየት ወዐዳለት አሰይድ ዮስፍ ሳይቅ ከሰታ። እሊ ናይ ሖል ተጀሞዕ እብ ዕፈ ዓዳት፣ ስወር፣ ባዛር፣ ወራታት ተዕሊም፣ እድንያይት መድረሰት ጃልየት ወአብዕድ ጽባጥ አስክ ዮም 15 ኖቨምበር እግል ልተላሌ ቱ። መህረጃን ኤረትርዪን ጃልየት ኤረትርያ ዲብ ጅዳ እብ መሻረከት መክተብ ዓም ቁንስል ጃልየት፣ ተጀሙዓት ጀብሀት ሸዕብየት እግል ዲሞቅራጥየት ወዐዳለት፣ መሕበር ወጠን አዋልድ አንሳት ኤረትርያ፣ መሕበር መካይን ጽዕነት ዋይት፣ እድንያይት መድረሰት ጃልየት፣ ክምሰልሁመ ፈርያተን እባ ለአቃድመ መአሰሳት ዳምቅ ዐላ። እብ መናሰበት መህረጃን ጃልየት ኤረትርያ ሰነት 2024 ለአትነዘመ ወራታት ርያደት ቀደም እለ ስርጉል ክምሰል ዐላመ ለበጽሐተነ ሐብሬ ተአፍህም። መህረጃን ኤረትርዪን ስካን ርያድ ወድዋራ ዲብ ዮም 7 ወ8 ኖቨምበር ክምሰል ሰርገላ ልዘከር። እት ብናእ መዋጥን ዋቂ፣ መዳርስ ወምደርሲን ለዐቤት መስኡልየት ክምሰል ቦም ርኢስ መሕበር ወጠን ሸባብ ወደረሰ ኤረትርያ አሰይድ ሳልሕ አሕመዲን እት ዮም 9 ኖቨምበር ዲብ መዲነት ከረን እግል ምደርሲን ዲበ ወደዩ ሰሚናር አትፋቀዳ። እታ ብንየት ወጠን እብ ብናእ መዋጥን ብቆዕ እባ ትብል ስቅራት እብ መሕበር ወጠን ሸባብ ወደረሰ ኤረትርያ ፈርዕ አቅሊም ዐንሰበ ለአትነዘመ ሰሚናር አሰይድ ሳልሕ ዑፉይ መፍርያይ ዳርስ ሻብ ፋዜዕ ብንየት ተሕትየት አሳስ ብናእ ወጠን ድቅብት ክምሰልቱ ዲብ ሸሬሕ፣ ዲብ ዳይ እሊ ሙደርስ ዐቢ ዶር ክምሰልቡ ወድሐ። መሻርከት እብ ተረቶም ናይ ተሕሊል ወፍጥር መቅደረት ለቦም እግል ሰዋልፍ ወአክላቅያት ምጅተምዖም ለልፍህሞ ደረሰ ዲብ አፍረዮት ጅህድ ትሩድ እግል ሊደው ክምሰልቱ ሸርሐው። መስኡል ፈርዕ ተዕሊም አቅሊም ዐንሰበ እስታዝ ክፍላይ ዐንደሚካኤል እብ ተረቱ፣ ሙደርስ ለተረደት መስኡልየት ወጠን ምጅተማዕ ለጻውርቱ ዲብ ልብል ለትወቀለት ምህነት ለአመልክ መዋጥን ክምሰልቱ መትሸሬሕ፣ ውዛረት ተዕሊም ምስል መሕበር ወጠን ሸባብ ወደረሰ ኤረትርያ እንደ ተዓወነት፣ ዲብ አድመኖት ተዕሊም ወደረሳይ ብቁዕ ዝያድ እግል ትክደም ክምሰልቱ ሐበራ። መክተብ ተዕሊም ምዴርየት ባጼዕ ምስል እዳረት መዲነት እንደ ተዓወነ፣ ዲብ ሰነት ድራሰት 2023 ወ2024 እት እምትሓን 12 ፈስል በህለት ማትሪክ ምን 3 እስክ 4 ንቅጠት ወዲብ ወጠንያይ እምትሓን ሳምናይ ፈስል ህዬ ዝያድ 75 ንቅጠት እግል ለሰጀለው እብ ጀሚዕ 56 ደረሳይ ዲብ ዮም 9 ኖቨምበር ጀዋይዝ ሀባ። ዲብ ስታድዩም ባጽዕ ዲበ ገብአት ዓደት፣ መስኡል መዳርስለ ምዴርየት እስታዝ እስማዒል ሳልሕ እግል ራብዓይት ሰነት ለአዳለ ጀዋይዝ፣ አተላላይ ናይላ እብ ደረጀት መዳርስ ለገብአት ናያት ክምሰልቱ ሸርሐ። ብዝሒ ናይላ ናጅሕ ዘይድ ዲብ ሀላ፣ እብ ዓመት አዋልድ አንሳት ህዬ እብ ፍንቱይ ዲብ ዘይድ መጽእ ክምሰል ሀላ እንደ ሐበረ ህዬ፣ ለበርናምጅ ዲብ ደረሰ ቅኒእ ሰኔት እግል ለአስብቅ ክምሰል ቀድር ሐበረ። እግለ ናጅሓም ደረሰ ጃኢዘት ሀይብ፣ ዲብ ወራታት ደሪስ ወአድረሶት ገጽ ቀደም ለለአብል ወለሰዴ ክምሰልቱ ለሐበረ መስኡል ፈርዕ ተዕሊም አቅሊም ቅብለት በሐር ቀያሕ አሰይድ ረሺድ መሐመድ ዑስማን እብ ጀሀቱ፣ ጃኢዘት ለነስአው ደረሰ እበ ረክበወ ፍገሪት እንዴ ኢልትሀመሎ እግለ ሔሰት ዐውቴ እብ ክለ ሒለቶም እግል ልሽቀው አትፋቀዳ። እት ምዴርያት ናቅፋ ዲብ ፈዓልየት በራምጃት ዐማር ለረከዘ ህድግ ዲብ ዮም 6 ኖቨምበር ምስል ተጀሙዕ ሸቃል ሕኩመት ሰርገለ። ሙዲር ለምዴርየት አሰይድ ያዕቆብ እድሪስ ዲብ እለ ሰነት እለ ዲብ ሕፍዘት ማይ ወትርበት ዕጨይ፣ ሰዳይት ዓይላት ሹሀዳ ወብዕድ ሕሙድ ወራታት ክምሰል ሰርገለ ዲብ ሸርሕ፣ ዲብ እዳራት ደዋይሕ አግራዕ ለዓል ወአግራዕ ተሓት እብ ሸዐብ ወቅዋት ድፋዕ እብ ክሱስለ ልሸቄ ለህሌት ገበይ ረድምየት ወብዕድ ተውዴሕ ሀባ። መሐገዝ ማይ ሲቶ አዳም ወንዋይ እግል ለአርሄ እብ መሻረከት ሸዐብ ወዴሽ ከዛናት ብዙሕ ነኣይሽ ወዐባይ ልሸቄ ክምሰል ሀላ ለሸርሐ አሰይድ ያዕቆብ፣ አስክ እለ ሽቁይ ለሀለ ከዛናት ዲብ መንበሮ ሸዐብ ረህየት ክምሰል ካልቃ ዋድሐ። አሰይድ ያዕቆብ ዲብ ደንጎባ፣ አስክ እለ ስርጉል እበ ሀለ ወራታት እግል ዝያድ ካድም ለአልአትናይት ሰበት ቱ፣ እብ ዛይደት መሻረከት መዕያ እግል ልተላሌ ትፋና። ከሓይሳም ወሓይሳት መታቅብላታ አክባር ቀበት ዐድ ቱ ለእግሉ ታብዐኩም፣ ሐቆ ለመትዐደይት ህዬ እብ አክባር ካርጅ እግል ነአቅብለኩም ቱ። ዲብ አክባር ካርጅ፣ ሩስያ ወህንድ ዝያድ 100 ቢልዮን ዶላር እግል መትባዳል ተጃረት እግል ሊዳያ ክምሰልቱ ተአመራ። እት ፍንጌ ሩስያ ወህንድ ገብእ ለሀለ መትባዳል ተጃረት አስክ ሰነት 2030 ዲብ ክል ሖል ዝያድ 100 ቢልዮን ዶላር እግል ልብጻሕ ክምሰል ቀድርመ ህንድ ወግን ሃይበት ህሌት። እትሊ ወክድ እሊ መትባዳል ተጃረተን 66 ቢልዮን ዶላር ባጽሕ ክምሰል ሀላ፣ ወዲበ መጽእ ሐምስ ሰነት ህዬ እብ 34 ቢልዮን ዶላር እግል ሊዚድ ክምሰልቱመ ሸርሐ። ንድአት ጣቀት አግደ ህዬ ብትሮል እት ሄራር ናይላ ክልኢተን ለድወል ለወልድያሁ ወራታት ተጃረት ተረት ዛይደት ለአገደ ክምሰል ሀላመ ውዛረት ካርጅየት ህንድ ሐበረት። እሊ ክእነ ዲብ ሀላ፣ ሩስያ ወህንድ እብ ናይ ኖሰን ዕምለት ለአሰርግላሁ ወራታት ተጃረት ዲብ ክል ሖል ዲብ ወስክ መጽእ ክምሰል ሀላ ልትሸራሕ። እት ዮም 11 ኖቨምበር ዲብ ምፍጋር ጸሓይ ሶርያ ለልትረከብ ለዐበ መዐስከር ዴሽ አሜሪካ ሀድፍ ለወደ ሐምስ ህጁም ሰዋሪክ ጀራ። ከሳይር ናይለ ህጁም እበ ከስስ ለአትሀየበ ተፋሲል ሐብሬ ምንመ ኢሀላ፣ ዲበ ዐድ ለሀለ ዴሽ አሜሪካ ፈርሀት ክምሰል ከልቀ ዲቡ መታቅብለት ናይለ ድዋር ሸርሖ። ለህጁም አተላላይ ናይለ ሀለዮት ዴሽ አሜሪካ ዲብ ሶርያ ለለዓርድ ህጁማት ክምሰልቱመ ልትሐበር። እት ሶርያ ሌጠ እንዴ ኢገብእ፣ ዲብ ዕራቅ ዲባ ልትረከብ መዐሳክር አሜሪካመ እብ ትሉሉይ ህጁማት ክምሰል ገብእ ተቃሪር ለአፍህም። እሊ ክእነ ዲብ ሀላ፣ አሜሪካ ዮም 12 ኖቨምበር ዲብ ሶርያ ለልትረከብ አህዳፍ ኢራን ዲብ ህጁማት ጣኢራት አጅሬት። እሊ ዲብ ሴዕ ሀደፍ ለአጀረ ህጁም፣ ረድ ፍዕል ናይላ ዲብ መዐሳክር ዴሻ ለአጀረ ህጁም ክምሰልቱ፣ መክተብ ውዛረት ድፋዕ አሜሪካ በህለት ፔንታጎን ሕቡር ሀላ። ኢራን ወዒራቅ ዲብ አዳቀቦት መስኩበት ለአረከዘ ናይ ወቁላም ሰብ መዝ ህድግ ወደያ። ክልኢተን ለድወል መስኩበት ሕዱደን እግል ለአድምነ አግደ ህዬ እርሃብ እግል ልጋብሀ ለለአታቅድር እትፋቅያት ዲብ ወሬሕ ማርስ ሰነት 2023 ክምሰል ፈረመያ ለሸርሐው ተቃሪር፣ እሊ ዲብ ዮም 11 ኖቨምበር ዲብ መዲነት ጠህራን ለገብአ ህጁም እትፋቅያት ዲብ ፍዕል እግል ልተርጀም ለሰደ ክምሰልቱ አፍሀመው። ወዚር ካርጅየት ኢራን ዐባስ ዒራቅጂ፣ ለእትፋቅ ዲብ መጽኦ አውርሐት ቅሩብ ፈዓሊ ክምሰል ገብእ ዲብ ሸሬሕ፣ መናፍዑ እግል ክልኤ ለደውለት ብዙሕ ክምሰልቱ ወድሐ። ኢራን ወዒራቅ ዲበ ሐልፈ ወሬሕ ሰብተምበርመ፣ እት አድመኖት መስኩበት መንጠቀተን ለረከዘ ህድግ ሜርሐት ዋድያት ክምሰል ዐለያ ለልዘከር ቱ። ኢራን ወዒራቅ ዲብ መጃላት ተጃረት፣ ሐርስ፣ ተዕሊም፣ እትሳላት ወብዕድ መጃላት እግል ልስዴን ለቀድር እትፋቅ ፍሩማት ክምሰል ህለያ ልትሀደግ። ከግድም ሓይሳም ወሓይሳት መተቅብለትና፣ እግለ አክባር ለሐልፈዮም አርእስ አክባር እንዴ ደገምና እግል ንሳረሕ ምንኩም ቱ። ርኢስ እስያስ አፈወርቂ ፍንቱይ ልኡክ መነዘመት መጅልስ ቅራን ዲብ ቃድየት ሱዳን እንዴ ትከበተ ምስለ ሀድጋ። ልኡክ ኤረትርያ ዲብ አዘርባይጃን ዲብ 29 ወዐለ ተቅዪር ጀው መነዘመት መጅልስ ቅራን ሻርክ ሀላ። መህረጃን ኤረትርዪን ስካን ጅዳ ከሰታ። ሩስያ ወህንድ ዝያድ 100 ቢልዮን ዶላር እግል መትባዳል ተጃረት ክምሰል ቀረረያ ተአመራ። ሶርያ ዲብ አህዳፍ መዐሳክር አሜሪካ ህጁም ጀራ። ኢራን ወዒራቅ ህድግ ዲብ ፍንጌ ወቁላም ሰብ መዝ ክምሰል ገብአ ተሐበራ። ከግድም ሓይሳም ወሓይሳት መተቅብለትና ለእግል ዮም ዱሉይ ዐለ አክባር እትላ እትሙማም ህሌነ። ምስለ ተሌ በራምጅና ወቅት በኪት ወስዒድ ንተምኔ።